অভিশাপ দিও ভাউজ, অভিশাপ দিও। এ অপরদাতা দিওটা এ পরিবার পাই কিছু বি করি পারিলানি। ଶେଷରେ ମୋ ଭାଇ ବଞ୍ଚି ଥାଉ ଥାଉ ମୋ ଭାଉଜକୁ ବିଧବା ହବାକୁ ପଡ଼ିଲା। এই ଘରର ଏଣୁ ମୁଣ୍ଡ ଦେଇ ମୋ ଭାଉଜକୁ ଚାକିରି କରିବାକୁ ପଡ଼ିଲା। ମୋ ଜୀବନ अरे तम बड़ भौज सीना नहांती हेले मु तो ए घर अच्छी ना ଭାଉଜ मते देखी कौन तमे ए घर रही परिबनी। ମୋ ବଡ଼ ଭାଉଜ ମୋ ପାଇଁ ମା। ତମେ କେବେ ବି ମୋ ବଡ଼ ଭାଉଜ ପରି ହେଇପାରିବନି। मु मानुची तम बड़ भौज परी हेई परिबिनी हेले तम मनर मानसी तो हेई परिबी। ଭାଉଜ अरे सत को जेतबेले ए घरे केही नथिबे तम सहित देह मिसई मु ए खट उपरे तम सहित रोमांस करबी। भाउज अरे तमर जेते इच्छा सेते उपभोग करो मु टिके भी प्रतिवाद करबिनी। चुप करो भाउज, तमे चुप करो। काहे काई मु कोन सुंदरी नुह? अरे मो भलिया एंती सेक्सी झियो को देखिला पारे तमे निजो को कंट्रोल करूछु केंती? आसो आसो कहूची तुमको मते देखिला पारे कुंडई धरबा को इच्छा हो? अरे कुंडई बाटे तो दूरर कथा, छेप भी पके को इच्छा होनी। तमे छी एते कदच्य तम मन। तमे चाह कहूछ को आज मु तुमको पाइछि माने तम सहित एस करी न छाड़बिनी। लाज लगुनि तुमको कहीं एमती अविवेक ही पड़ुछ? तमे मो भाउज नुहे मो माँ। अरे अबू मु तम पुओ परी भाउज कहीं एमती कदच्य कथा कहूछ? काई तमे कोन पुरुष नुह? अरे मो भलिया झियो को देखिला पारे तमरो इच्छा केते होउनी? आसो आसो कहूछ मु जेमती आज नियारे जळुची तुमको आज सेमती जळेबी। अरे आसो अरे छाड़ो, अरे कहीं एमती अविवेक ही पड़ुछ भाउज? छाड़ी दे मु तो मां बोल छाड़ी दे मत। अली सरज तमे जदि ठीक समय रे न आस्ता तो ताले इडियट मरो। You rascal! कहीं तमे मोहन एत बड़ मिछ कही आम भाई भाई भीतर अप्रीति सृष्टि करुच। अबे किए कहार भाई? भाई तू भाई नुह गोटे भोगारी निज आखि सब देखी सारा पर ये ठिया सफेई दौ सफेई ए भाई तमे जहाँ देखीच सब भूल देखीच। ए माया ऋण माया जल रे तम आखि दीटा अंध पुटुली बंधाई। चुप कर पदे कथा कहबू तो तंटी चिपी सरोज आसीगले सपटा कौन है? अरे कहीं तंटी विशेष कर दू से कथा मते न पचारी तुम गेल्हा भाई को पचार। अरे कथा तू कहीदेले कौन भीतर असुधी जाऊँगी कौन कर सीए छिड़ा लो कहीं कहून तम भाई
ଏ ସମର ତମେ ଯାହା କହୁଛ ସବୁ ଭୁଲ କହୁଛ। ଆରେ ଏ ଦୁନିଆରେ ମୋର ସମସ୍ତଙ୍କୁ ଚିହ୍ନିବାରେ ଭୁଲ ହେଇଯାଇପାରେ, ହେଲେ ମୋ ସମର ସମରକୁ ଚିହ୍ନିବାରେ ମୋର ଟିକେ ବି ଭୁଲ ହବନି। ତାମାନେ ତମେ କଣ କହୁଛ? ମୁଁ ମିଛ କହୁଛି? ମୁଁ ନିଜ ଆଖିରେ ଯାହା ସବୁ ଦେଖିଛି ତା କଣ ସବୁ ମିଛ, ସେ ସବୁ କଣ ଭୁଲ? ସମର ଆରେ ଆରେ କହୁନୁ କାହିଁକି ଚୁପ୍ କାହିଁ ଠିଆ ହେଲୁ? ଆରେ ସରୋଜ ଯାହା କହୁଛି ସେ କଥା କଣ ସତ? ଆରେ ନିଜ ରକ୍ତ କଣ କେବେ ରକ୍ତ ନାଁରେ ମିଛ କହିପାରିବ? ସମର ଶୁଣିଲ ତ? ଯଦି ସରୋଜ ଭାଇ ଆଖିରେ ମୁଁ ଦୋଷୀ, ମତେ ଦଣ୍ଡ ଦିଅ ଭାଇ, ଦଣ୍ଡ ଦିଅ। ସମର अरे तू से सर ଏ ଭାଇ ଭୁଲ ମୁଁ କରିଛି, ଯେହେତୁ ମୁଁ ଦୋଷୀ ତମେ ମୋ ପାଇଁ ଏ ଘର ଚାଲି ଚାଲିଯିବ। ଯଦି ଏ ଘର ଚାଲିଯିବା କଥା ତାହେଲେ ମୁଁ ଚାଲିଯିବି ଭାଇ। ଯିବାର ଅଛି ତ ଯାଉନୁ କଣ ପାଇଁ? ଯାଉଛି ଭାଇ। ଏଠି ଛିଡା ହେଇ କଣ ଭାଷଣ ଦଉଛୁ? ଇଏ ସବୁ ହଉଛି ଇମୋସନାଲ ଡ୍ରାମା, ନାଟକ ଦେଖଉଛନ୍ତି ନାଟକ। अरे सरोज अरे बिचाराटा कोउटिकी जीव अरे खाइब कौन? ए सरोज ए थरकटारे तू ताको क्षमा करी दे। ତାହେଲେ ଆମେ ଦି ଜଣ ଏ ଘର ଛାଡି ପଳଉଛୁ। सरोज ନାଇଁ ଭାଇ, ନାଇଁ, ତମେ କାହିଁକି ବ୍ୟସ୍ତ ଅଛ ଭାଇ? ତମ ସମରଟା କଣ ଆଉ ଛୋଟ ପିଲା ହେଇକି ଅଛି? समा ତମ ସମରଟା ପୁରା ବଡ ହେଇଗଲାଣି। ଚାଲ ରହିବା ପାଇଁ ଗଣ୍ଡେ ଘର ନିଶ୍ଚୟ ଯୋଗାଡ଼ କରିବ ଭାଇ। ए समा ନିଶ୍ଚୟ। अरे काहीकी रे तू काहीकी एमिति भूल कलु मुझे जानी पारुनी काटी कुटा देई अति जतन रे गड़ी दिबा एई बाई आबसाटा ऊपरे कहा नजर लागिला एमिति काहीकी चिड़ी चिड़ी पड़ुची ए समा ଏ ଭାଇ ए सरोज अरे अरे तमे दीटा मो छातीर दुईटी कलिजा ଏ ଭାଇ अरे तम दी जन को छाड़ी बची पारिबिनी रे तम भाईटा मरी जीव बची पारिबिनी मु ଏ ଭାଇ ସରୋଜ ଭାଇ ପରା ଅଛନ୍ତି, ସିଏ ତମକୁ କୋଉଥିରେ ଅବହେଳା କରିବେନି ଭାଇ। ତମେ କାହିଁକି ମନ ଦୁଃଖ କରୁଛ? अरे पागला अरे तू कहू मन दुख करिबिनी अरे केमिति मन दुख करिबिनी अरे तोरे भाईटा तते केबे गोटे घंटा भी पाखरु अंतर करिनी रे
ଆଉ ଆଜି ସେଇ ଭାଇଟା ତତେ ଛାଡି ବଞ୍ଚିବ କେମିତି? ତମ ଆଖିଲି ଗଲେ ମୋ ଗୋଡ଼ ଦିଟା ବାନ୍ଧି ଦିଅ ନା ଭାଇ। ରାତି ପାଇବା ଆଗରୁ ଏ କଳଙ୍କର ବୋଝଟା ମୁଣ୍ଡରେ ମୁଣ୍ଡେଇ ଏ ଗାଁ ଛାଡ଼ି ଚାଲିଯିବି। ଏ ଭାଇ ଜୀବନ ସାରା ମନ୍ଦିର କଣ ଜାଣିନି, ଠାକୁରକୁ କିଛି ବି ମାଗିନି ଭାଇ। ଏଇ ଆମ ଶ୍ରୀମନ୍ଦିରର ବଡ ଠାକୁର ସାଜି ତମେ ସବୁବେଳେ ପୂରଣ କରିଛ। ଆଉ ଏକ ରାମାୟଣର ଅନ୍ୟ ଏକ ରାମ ଭାଇ ଭଉଣୀ ସୁଖ ପାଇଁ ତ ସୀତା ଠାକୁରାଣୀ ପାଖରୁ ଦୂରେଇ ଯାଇଛ। ଏ ଭାଇ ଆଜି ଶେଷ ଥର ପାଇଁ ଏ ଅଯୋଧ୍ୟା ଲୋକଟା ଯାହା ମାଗିବ କଣ ଦବଲି? আরে সাবু দেবী রে, আরে তু যদি মাগিবু তোরে ভাইটা তোতে তা জীবন দেই দেব। ନାଇଁ ଭାଇ ତମ ଜୀବନ ମୋର ଦରକାର ନାହିଁ। ଘରୁ ବାହାରିଲା ବେଳେ ମୋ ଠାକୁରଙ୍କ ପାଦ ଧୂଳି ନେଇକି ଯାଏ। ମୁଁ ଭାଇ ପଇସା ପତ୍ର ରଖିବ ବୋଧେ ମାଗିବ। କାଲିଣି ତ ତମେ ମୋ ପାଖରେ ଆଉ ନଥିବ, ମୋ ପାଦ ଧୂଳି ନେବି ଗାଁର। ଏ ଭାଇ ଆଉ ସେଇଥିପାଇଁ କହୁଛି ମୁଁ ଘର ଛାଡ଼ି ଚାଲିଗଲା ବେଳେ ତମେ ତମ ଜୋତା ଅଳକ ଦବ। ମୋର ମୋର ଆଉ ଗୋଟେ ଛୋଟିଆ ଅନୁରୋଧରେ ମାରିଖିବ। আরে গোটে কাইকি? আরে তো ভাই কি তু যদি মাগিবু তোর 100টা কথা রাখিব রে। ଏ ଭାଇ আরে মাগ আর কাইকে গালে করুଛୁ? ଛୋଟବେଳେ ମୁଁ ଯେତେବେଳେ ଘୋଡ଼ାରେ ବସିବା ପାଇଁ ଅଜଟ ହଉଥିଲି ତମେ ତମ ପିଠି ଉପରେ ବସେଇ ଗାଁ ଚାରିକର ବୁଲଉଥିଲ। ଆଜି ଯେତେବେଳେ ଘର ଛାଡ଼ି ଚାଲି ଯାଉଛି ଶେଷ ଥର ପାଇଁ ମୋ ପାଇଁ ଘୋଡ଼ା ହବନି ଭାଇ। এ সামা আরে ভিরে তো ভাই আজি আরে তো ভাই আজি ঘোড়া সাজিব ঘোড়া কাল বৈশাখী ভাঙিলা সপন সরিগলা যে খারু সুখর দিন ছাড়ি দে চলি যাচ্ছিল মন অযোধ্যাକୁ ছাড়ি দে চলি যাচ্ছিল মন কলি যুগ পাই এক নূଆ রামায়ণ সাত সুরে বন্ধায় জীবন
সুরে বাঁধায় জীবন সাত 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 সুরে